စဒဘာဝ စမလေးဗျာ ဤ ဂါထာတော်မြတ်အား ရွတ်ဖတ်သရေစေ ပွားများခြင်း ပြုပါကုန်အံ့။ ရွတ်ဖတ်သရေစေစဉ် ကာလ၌ ဤ ဤယာ ဤမြေ ဤဆိုင် လုပ်ငန်းဆောင်တာ အဝဝတို့၌ ကောင်းကျိုးမင်္ဂလာ အဖြာဖြာတို့ ရကြ ရောက်ကြပါစေ။ စီးပွားရေး လူမှုရေး ဘာသာရေး ကျန်းမာရေး အထွေထွေကိစ္စတို့ အောင်မြင် ထမြောက် ကြီးမြောက်ရေး ဘေးဆိုး အန္တရာယ် အသွယ်သွယ်တို့ ကင်းရှင်းနိုင်ကြပါစေ။ စက္ခုမံသရ မံစိန္ဒေါ ဓမ္မညု ဓမ္မသာမံကော ဗလုပ္ပိတော ဗလတရော ဝရတော ဓေဓု မေ ဝရံ ဝရံ လဘံ သိဋ္ဌိသံယုတ္တာ ဘဟုတိည ပုညပုဏ္ဏံ ဓမ္မော ဘာသေးတိ လလိတံ စက္ကံ ဝန္ဒာမိ သမုဒ္ဒံ။ စက္ခုမံသရ မံစိန္ဒေါ ဓမ္မညု ဓမ္မသာမံကော ဗလုပ္ပိတော ဗလတရော ဝရတော ဓေဓု မေ ဝရံ ဝရံ လဘံ သိဋ္ဌိသံယုတ္တာ ဘဟုတိည ပုညပုဏ္ဏံ ဓမ္မော ဘာသေးတိ လလိတံ စက္ကံ ဝန္ဒာမိ သမုဒ္ဒံ။ စက္ခုမံသရ မံစိန္ဒေါ ဓမ္မညု ဓမ္မသာမံကော ဗလုပ္ပိတော ဗလတရော ဝရတော ဓေဓု မေ ဝရံ ဝရံ လဘံ သိဋ္ဌိသံယုတ္တာ ဘဟုတိည ပုညပုဏ္ဏံ ဓမ္မော ဘာသေးတိ လလိတံ စက္ကံ ဝန္ဒာမိ သမုဒ္ဒံ။ စက္ခုမံသရ မံစိန္ဒေါ ဓမ္မညု ဓမ္မသာမံကော ဗလုပ္ပိတော ဗလတရော ဝရတော ဓေဓု မေ ဝရံ ဝရံ လဘံ သိဋ္ဌိသံယုတ္တာ ဘဟုတိည ပုညပုဏ္ဏံ ဓမ္မော ဘာသေးတိ လလိတံ စက္ကံ ဝန္ဒာမိ သမုဒ္ဒံ။ စက္ခုမံသရ မံစိန္ဒေါ ဓမ္မညု ဓမ္မသာမံကော ဗလုပ္ပိတော ဗလတရော ဝရတော ဓေဓု မေ ဝရံ ဝရံ လဘံ သိဋ္ဌိသံယုတ္တာ ဘဟုတိည ပုညပုဏ္ဏံ ဓမ္မော ဘာသေးတိ လလိတံ စက္ကံ ဝန္ဒာမိ သမုဒ္ဒံ။ စက္ခုမံသရ မံစိန္ဒေါ ဓမ္မညု ဓမ္မသာမံကော ဗလုပ္ပိတော ဗလတရော ဝရတော ဓေဓု မေ ဝရံ ဝရံ လဘံ သိဋ္ဌိသံယုတ္တာ ဘဟုတိည ပုညပုဏ္ဏံ ဓမ္မော ဘာသေးတိ လလိတံ စက္ကံ ဝန္ဒာမိ သမုဒ္ဒံ။ စက္ခုမံသရ မံစိန္ဒေါ ဓမ္မညု ဓမ္မသာမံကော ဗလုပ္ပိတော ဗလတရော ဝရတော ဓေဓု မေ ဝရံ ဝရံ လဘံ သိဋ္ဌိသံယုတ္တာ ဘဟုတိည ပုညပုဏ္ဏံ ဓမ္မော ဘာသေးတိ လလိတံ စက္ကံ ဝန္ဒာမိ သမုဒ္ဒံ။ စက္ခုမံသရ မံစိန္ဒေါ ဓမ္မညု ဓမ္မသာမံကော ဗလုပ္ပိတော ဗလတရော ဝရတော ဓေဓု မေ ဝရံ ဝရံ လဘံ သိဋ္ဌိသံယုတ္တာ ဘဟုတိည ပုညပုဏ္ဏံ ဓမ္မော ဘာသေးတိ လလိတံ စက္ကံ ဝန္ဒာမိ သမုဒ္ဒံ။ စက္ခုမံသရ မံစိန္ဒေါ ဓမ္မညု ဓမ္မသာမံကော ဗလုပ္ပိတော ဗလတရော ဝရတော ဓေဓု မေ ဝရံ ဝရံ လဘံ သိဋ္ဌိသံယုတ္တာ ဘဟုတိည ပုညပုဏ္ဏံ ဓမ္မော ဘာသေးတိ လလိတံ စက္ကံ ဝန္ဒာမိ သမုဒ္ဒံ။ စက္ခုမံသရ မံစိန္ဒေါ ဓမ္မညု ဓမ္မသာမံကော ဗလုပ္ပိတော ဗလတရော ဝရတော ဓေဓု မေ ဝရံ ဝရံ လဘံ သိဋ္ဌိသံယုတ္တာ ဘဟုတိည ပုညပုဏ္ဏံ ဓမ္မော ဘာသေးတိ လလိတံ စက္ကံ ဝန္ဒာမိ သမုဒ္ဒံ။ စက္ခုမံသရ မံစိန္ဒေါ ဓမ္မညု ဓမ္မသာမံကော ဗလုပ္ပိတော ဗလတရော ဝရတော ဓေဓု မေ ဝရံ ဝရံ လဘံ သိဋ္ဌိသံယုတ္တာ ဘဟုတိည ပုညပုဏ္ဏံ ဓမ္မော ဘာသေးတိ လလိတံ စက္ကံ ဝန္ဒာမိ သမုဒ္ဒံ။ စက္ခုမံသရ မံစိန္ဒေါ ဓမ္မညု ဓမ္မသာမံကော ဗလုပ္ပိတော ဗလတရော ဝရတော ဓေဓု မေ ဝရံ ဝရံ လဘံ သိဋ္ဌိသံယုတ္တာ ဘဟုတိည ပုညပုဏ္ဏံ ဓမ္မော ဘာသေးတိ လလိတံ စက္ကံ ဝန္ဒာမိ သမုဒ္ဒံ။ စက္ခုမံသရ မံစိန္ဒေါ ဓမ္မညု ဓမ္မသာမံကော ဗလုပ္ပိတော ဗလတရော ဝရတော ဓေဓု မေ ဝရံ ဝရံ လဘံ သိဋ္ဌိသံယုတ္တာ ဘဟုတိည ပုညပုဏ္ဏံ ဓမ္မော ဘာသေးတိ လလိတံ စက္ကံ ဝန္ဒာမိ သမုဒ္ဒံ။ စက္ခုမံသရ မံစိန္ဒေါ ဓမ္မညု ဓမ္မသာမံကော ဗလုပ္ပိတော ဗလတရော ဝရတော ဓေဓု မေ ဝရံ ဝရံ လဘံ သိဋ္ဌိသံယုတ္တာ ဘဟုတိည ပုညပုဏ္ဏံ ဓမ္မော ဘာသေးတိ လလိတံ စက္ကံ ဝန္ဒာမိ သမုဒ္ဒံ။ စက္ခုမံသရ မံစိန္ဒေါ ဓမ္မညု ဓမ္မသာမံကော ဗလုပ္ပိတော ဗလတရော ဝရတော ဓေဓု မေ ဝရံ ဝရံ လဘံ သိဋ္ဌိသံယုတ္တာ ဘဟုတိည ပုညပုဏ္ဏံ ဓမ္မော ဘာသေးတိ လလိတံ စက္ကံ ဝန္ဒာမိ သမုဒ္ဒံ။ စက္ခုမံသရ မံစိန္ဒေါ ဓမ္မညု ဓမ္မသာမံကော ဗလုပ္ပိတော ဗလတရော Varaṃ dādatu me varaṃ varaṃ labhate hitāyo tabba hotu ña puññapuññaṃ. Namo bhāsiri-lalitāṃ sakkaṃ vandāmi sambuddhaṃ. Cakkhumā saramāseno dhammaññu dhammadāmiko. Balūpeto balantaro varaṃ dādatu me varaṃ. Varaṃ labhate hitāyo tabba hotu ña puññapuññaṃ. Namo bhāsiri-lalitāṃ sakkaṃ vandāmi sambuddhaṃ. Cakkhumā saramāseno dhammaññu dhammadāmiko. Balūpeto balantaro varaṃ dādatu me varaṃ. Varaṃ labhate hitāyo tabba hotu ña puññapuññaṃ. Namo bhāsiri-lalitāṃ sakkaṃ vandāmi sambuddhaṃ. Cakkhumā saramāseno dhammaññu dhammadāmiko. Balūpeto balantaro varaṃ dādatu me varaṃ. Varaṃ labhate hitāyo tabba hotu ña puññapuññaṃ. Namo bhāsiri-lalitāṃ sakkaṃ vandāmi sambuddhaṃ. Cakkhumā saramāseno dhammaññu dhammadāmiko. Balūpeto balantaro varaṃ dādatu me varaṃ. Varaṃ labhate hitāyo tabba hotu ña puññapuññaṃ. Namo bhāsiri-lalitāṃ sakkaṃ vandāmi sambuddhaṃ. Cakkhumā saramāseno dhammaññu dhammadāmiko. Balūpeto balantaro varaṃ dādatu me varaṃ. Varaṃ labhate hitāyo tabba hotu ña puññapuññaṃ. Namo bhāsiri-lalitāṃ sakkaṃ vandāmi sambuddhaṃ. Cakkhumā saramāseno dhammaññu dhammadāmiko. Balūpeto balantaro varaṃ dādatu me varaṃ. Varaṃ labhate hitāyo tabba hotu ña puññapuññaṃ. Namo bhāsiri-lalitāṃ sakkaṃ vandāmi sambuddhaṃ. Cakkhumā saramāseno dhammaññu dhammadāmiko. Balūpeto balantaro varaṃ dādatu me varaṃ. Varaṃ labhate hitāyo tabba hotu ña puññapuññaṃ. Namo bhāsiri-lalitāṃ sakkaṃ vandāmi sambuddhaṃ. Cakkhumā saramāseno dhammaññu dhammadāmiko. Balūpeto balantaro varaṃ dādatu me varaṃ. Varaṃ labhate hitāyo tabba hotu ña puññapuññaṃ. Namo bhāsiri-lalitāṃ sakkaṃ vandāmi sambuddhaṃ. Cakkhumā saramāseno dhammaññu dhammadāmiko. Balūpeto balantaro varaṃ dādatu me varaṃ. Varaṃ labhate hitāyo tabba hotu ña puññapuññaṃ. Namo bhāsiri-lalitāṃ sakkaṃ vandāmi sambuddhaṃ. Cakkhumā saramāseno dhammaññu dhammadāmiko. Balūpeto balantaro varaṃ dādatu me varaṃ. Varaṃ labhate hitāyo tabba hotu ña puññapuññaṃ. Namo bhāsiri-lalitāṃ sakkaṃ vandāmi sambuddhaṃ. Cakkhumā saramāseno dhammaññu dhammadāmiko. Balūpeto balantaro varaṃ dādatu me varaṃ. Varaṃ labhate hitāyo tabba hotu ña puññapuññaṃ. Namo bhāsiri-lalitāṃ sakkaṃ vandāmi sambuddhaṃ. Cakkhumā saramāseno dhammaññu dhammadāmiko. Balūpeto balantaro varaṃ dādatu me varaṃ. Varaṃ labhate hitāyo tabba hotu ña puññapuññaṃ. Namo bhāsiri-lalitāṃ sakkaṃ vandāmi sambuddhaṃ. ယနေ့ မင်္ဂလာရှိတဲ့နေ့၊ မင်္ဂလာရှိတဲ့အချိန်အခါသမယ သဒ္ဓဘဝ ဝဗ္ဗဒဿ နုလုံ ပတုလုံ သဒ္ဓဘဝ စမလေးပြာကို ရွတ်ဖတ်သရေစေရခြင်းကြောင့် ဤအိမ်တော်မင်္ဂလာ ဤခြံဤမြေ ဤဆိုင်ဤလုပ်ငန်းဆိုင်ရာ အဝဝဌာနအသီးသီးတို့၌ ဘေးရန်ကင်းခြင်း၊ ကျန်းမာခြင်း၊ ချမ်းသာခြင်း၊ စည်းစိမ်ဥစ္စာရတနာမိုး ရွာသွန်းဖြိုးခြင်းနှင့်တကွ Icchitaṃ patthitaṃ tuyhaṃ khippameva samijjhatu. အလိုရှိရသောအရာမှန်သမျှ